गुंडा लगेंगे हांड देबू नले ट्रेनर पकेंगे मारी भी पकेंगे वो मुझे जो अनुरोध करो जे मुझसे तो हम दे तो मुझसे के साथ के मुझे बोल मारे जे मो स्वामी को बचाओ नहले मो बापा मते विधवा करी देबे मो स्वामी को मारी देबे आमे परस्पर को भल पाउथुलु परिवार को बहुत बुझाई विवाह करबा को निष्पत्ति नै थिलु सब योजना सरी थिला हेले पूर्व शत्रुता को नै झगड़ा हैला एबे मु गुहारी करूछि मो सिंदूर को बंची दियो सरी थिला निर्बंध बाहाघर तिथि भी स्थिर होइथिला रीतिनीति अनुसार बरधर आसी बरकुदला निमंत्रण सांगरे बरजात्री नहीं रोशनी करी बर पहुंचला कन्या घरे भोजी भी हेला बर बरणी होई बेदीरे बसिला ओ कन्या को मध्य बसाइला पुरोहित वैवाहिक कर्म आरंभ मध्य कले किंतु हाथ गंठी पड़ा बेलकू सृष्टि होइगला महाभारत आउ एथिरे बळी पड़िले उभय बर ओ कन्या हाँ दर्शक बंधु एमती एक चांचल्यकर घटना एवं चर्चार विषय पलटि निज जन्म कला बाप झीर सिंदूर को पोछा चाहिए झील खुशी को मटे मिसाइवा को निष्पत्ति तेणु झील बाध्य निज जन्मकला परिवार विरोध में अभियोग करिबा सह मो स्वामी को बंचे दियो बोली कांदी कांदी नेहुरा हेउछि किंतु निबिड़ प्रेम संपर्क आगरे हार मानिला पारिवारिक शत्रुता दुई मन और आत्मार मिलन पाई अटकी पारिलानी बाहाघर बर पछे पछे झियो भी बाहरी आसिला ता बाप घरु सारा जीवन पाई निज परिवार को पादरे आड़े दे पहुंचिला बर घरे ओ पुओ घर लोक भी डेरी न करी उभयंकर विवाह कराइले हेले एतिकरे विपद टळी नथिला आज्ञा बाहाघर चतुर्थी जाइनी गतकाली मध्याह्न समय रे झियर बड़ बापा संपर्कीय किछि असामाजिक युवक आसी पुओ घरे पहुंची बाहा वेदी और अनुकूल कलश भांगिबा सह बर घर लोकंकु माड़ मारिबा सह बर एवं झियो को धमक देले जीवन रु मारी देबु बोली ए बाबत रे पुओ घर लोकंक तरफ रो अस्तरंग नुआगढ़ थाना रे एक अभियोग होईछि ओ अभियोग को भित्ति करी नुआगढ़ थाना तदंत जारी रखिछि पुरी जिला अस्तरंग ब्लॉक नानपुर ग्रामर युवक त्रिनाथ विश्वाल और से ही ग्रामर युवती स्मरणिका नायकों भितरे आज को प्राय सात वर्ष हम गढ़ी उठिता एक सुंदर प्रेम संपर्क धीरे धीरे दुहे दुई जन को एत भल पाते जे सेमाने परस्पर को विवाह करने को निष्पत्ति नहीं उभय उभयंक परिवार को ए बाबद्रे अवगत कराइले पुआ परिवार लोके राजी थिला बेले झियर परिवार लोके ए बाहाघर पाई संपूर्ण अराजी थिले जोथि पाई उभय परिवार भितरे दीर्घ दिन हेबो शत्रुता लागी रही थिला
କାଳ କ୍ରମେ କିଛି ମଧ୍ୟସ୍ଥି ପଶି ଉଭୟ ପରିବାରଙ୍କ ଭିତରେ ଉତ୍ତମ ବୁଝାମଣା କରାଇ ବାହାଘର ପାଇଁ ରାଜି କରାଇଥିଲେ ଓ ପରେ ନିର୍ବନ୍ଧ ପାଇଁ ନିଷ୍ପତ୍ତି ହୋଇଥିଲା। ହସ ଖୁସିରେ ନିର୍ବନ୍ଧ ବି ସରିଲା। ଚଳିତ ମାସ 3 ତାରିଖରେ ବାହାଘର ପାଇଁ ତିଥି ମଧ୍ୟ ଧାର୍ଯ୍ୟ କରାଗଲା। ଓଡ଼ିଆ ପରମ୍ପରା ଅନୁସାରେ ନୀତି ଅନୁଯାୟୀ ବିବାହ କାର୍ଯ୍ୟ ମଧ୍ୟ ହେଲା, କିନ୍ତୁ ଦୈବର କି ବିଡ଼ମ୍ବନା କି ଜାଣି ହାତ ଗଣ୍ଠି ପଡ଼ିବା ପୂର୍ବରୁ ଦୁଇ ପରିବାର ମଧ୍ୟରେ ପୁରୁଣା ଶତ୍ରୁତାକୁ ଭିତ୍ତି କରି ଆରମ୍ଭ ହୋଇଗଲା ମାରପିଟ। କନ୍ୟା ପକ୍ଷ ଭାଙ୍ଗି ଦେଲେ ବେଦୀ ଓ ଲିଭାଇ ଦେଲେ ମଙ୍ଗଳ ଦୀପ। ଶେଷରେ ବରଯାତ୍ରୀ ବରକୁ ଧରି ଫେରି ଆସିଲେ। ବର୍ତ୍ତମାନ ଝିଅ ତା ସ୍ୱାମୀର ସୁରକ୍ଷା ପାଇଁ ଗଣମାଧ୍ୟମ ଆଗରେ ନିବେଦନ କରୁଛି। ବାହାଘର ବରାତିରେ ଆସି ଆମ ଘର ପାଖରେ ପହଞ୍ଚିକି ବାହାଘର ଗୋଟେ କର୍ମ ସରିଯାଇଛି, ଯାହା ବି ଗଣ୍ଡଗୋଳ ହେଲା ମୋ ଶାଶୁଘର ବାଲା ତାଙ୍କୁ ଭୁଲ ମାଗିଲେ ବାଡ଼ିଆ ବାଡ଼ି, ସେମାନେ ମୋ ବାପ ଘର ଲୋକ ସମସ୍ତେ ବାଡ଼ିଆ ବାଡ଼ି କରିକି ମୋତେ ବାହାଘର କରେଇ ଦେଲେନି, ମୋତେ ମଙ୍ଗୁଆ ରଖିଲେ ମୋତେ ବାହାଘର କରେଇ ଦେଲେନି। ଗାଡ଼ିବାଲା କହିଲେ ତୁ ତାଙ୍କୁ ନେଇକି ଯିବୁ ତା ଶାଶୁଘରକୁ ଦି, ତ ଭାଙ୍ଗିକି ତୋତେ ମାରିଦେବୁ। ମୋ ଚଲେଇ ଚଲେଇ ଆଣିକି ଆସିଲେ ମୋ ଶାଶୁଘର ବାଲା ବାହାଘର କଲେ। ଗୋଟେ ଦିନ ହେଇନି ବାହାଘର, ମୋ ବଡ଼ବାପା ମୋ ପରିବାର ଆସି ମୋ ଘର ଭିତରେ ପଶି ମୋ ସ୍ୱାମୀକି ସମସ୍ତଙ୍କୁ ମାରିକି ଗୋଟେ ଥିଲା, ସେ ପୂର୍ବ ଶତ୍ରୁତା ଭୁଲି ତାଙ୍କ ପ୍ରସ୍ତାବ ଯାଇ ଯେମିତି ଫାଇନାଲ ହେଇକରି ବାହାଘର ସବୁ ବାହାଘର ହେଲା। ବାହାଘର ପୁରା ବାହାଘର ଟାଇମ୍ରେ ସେ ଏମିତି ଗଣ୍ଡଗୋଳ କରିକିରି ଆମ ବାଡ଼ି ବାଡ଼ି ବାହାଘର କରେଇଦେଲେନି। ଆମେ ବାହାରିଲୁ ଆସିବା ପାଇଁ ସକାଳକୁ, ବାହାରିଲା ବେଳୁ ଝିଅ ବି ବାହାରିଲା ଆମ ସହିତ ଯିବ ରହିପାରିବୁନି ବୋଲି ଝିଅକୁ ଆମେ ଆଣି ଆସିଲୁ। ଆମେ ଆସି ଆମ ଘରେ ଯେ ବାହାଘର ସବୁ ସରିଲା ଗୋଟେ ଦିନ ତାପରେ ଆଜି ଆସିକିରି ସେମାନେ ପୁରା 10-15 ଲୋକ ଆସି ଆମ ଘର ଭିତରେ ପଶି ବାଡ଼ିଆ ବାଡ଼ି କଲେ। ମୋତେ ଆମ ଘର ଲୋକ ମୋତେ ଆଉ ସେ ଝିଅକୁ ନେଇ ଜୀବନ ବିକଳରେ ଘରେ ନେଇ ରଖିଲେ, ଆଉ ମୋ ବାପାକୁ ମୋ ବୋଉକୁ ମୋ ଦାଦାକୁ ଖୋଡ଼ିକି ମୋ ସାନ ଭାଇମାନଙ୍କୁ ସବୁ ବାଡ଼େଇକିରି ଇଞ୍ଜୋଡ଼ କରିଦେଇଛନ୍ତି। ତାଙ୍କର କହି ଧମକ ବି ଦେଇ ଯାଇଛନ୍ତି, ତମ ଘରର ସବୁଯାକ ମୁଣ୍ଡ ମରିବେ ବୋଲି କହିକିରି ଯାଇଛନ୍ତି। ଦର୍ଶକ ବନ୍ଧୁ, ସେହି ବାପାଙ୍କୁ ଆମର ଏତିକି ଅନୁରୋଧ, ନିଜ ଝିଅ ଜୀବନକୁ ଏମିତି ନିଜ ହାତରେ ନଷ୍ଟ କରିଦିଅନ୍ତୁ ନାହିଁ। ନିଜର ପାରିବାରିକ ଶତ୍ରୁତା ପାଇଁ ନିଜ ଝିଅର ସିନ୍ଦୁରକୁ ପୋଛି ଦିଅନ୍ତୁ ନାହିଁ। ନହେଲେ ସମାଜରେ ବାପା ମାଙ୍କ ଉପରୁ ନିଜ ଛୁଆଙ୍କର ଭରସା ତୁଟିଯିବ। ତେବେ ବର୍ତ୍ତମାନ ଦେଖିବାକୁ ବାକି ରହିଲା ପ୍ରଶାସନ ଏ ପ୍ରେମୀ ଯୁଗଳଙ୍କୁ ଆଇନଗତ ଅନୁଯାୟୀ କିଏ ସୁରକ୍ଷା ଦେଉଛି। ନିମାପଡ଼ାରୁ କ୍ୟାମେରା ଜର୍ନାଲିଷ୍ଟ ସୁଶାନ୍ତଙ୍କ ସହ ବିରଞ୍ଜନ ମଲ୍ଲିକଙ୍କ ରିପୋର୍ଟ, ଏଭାନ ଓଡ଼ିଆ। ଏବେ ଚିନ୍ତା ହେବ ଦୂର, ପାରାଲିସିସର ଉତ୍ତମ ଚିକିତ୍ସାର ସୁବିଧା ପାଆନ୍ତୁ। ବୟସାଧିକ ରୋଗର ଚିକିତ୍ସା, ସ୍ନାୟୁଗତ ସମସ୍ୟାର ଦୂରୀକରଣ ହେବ ସ୍ୱଳ୍ପ ମୂଲ୍ୟରେ କେବଳ ସାଇ ସବରୀ ହସ୍ପିଟାଲରେ। ଆମେ ବୁଝୁ ସମ୍ପର୍କ, ଆମେ ବୁଝୁ ସେବା। ଆପଣଙ୍କର ନିଜର ଘର, ସାଇ ସବରୀ ହସ୍ପିଟାଲ, ବାଳକାଟି, ଭୁବନେଶ୍ୱର।